າມາປ່ວນ ເຂົາຍາມມາປ່ວນເນາະ. ແຕ່ບ້ານສີວິໄລເຮົາ ໂອ້ໂຫ ສຸດຍອດມາກເລີຍນະ ສຸດຍອດມາກຄັບ. ເປັນອະໄລທີ່ ຄືທຸກຄົນພະຍາຍາມສະກົດກັ້ນອາລົມນະຄັບ ດ້ວຍຄວາມໂມໂຫ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ້. ມາພໍ້ກັນຢູ່ທີ່ຫ້ອງເກັບຂອງຄືເກົ່າເນາະພີ່ນ້ອງເນາະ. ຕອນນີ້ສາວຕຸກອັດຄລິບເປັນເວລາປະມານ 3 ທຸ່ມກວ່າໆແລ້ວເນາະພີ່ນ້ອງເນາະ. ໃກ້ຈະພາກັນເຂົ້າໄປນອນແລ້ວແຫຼະພີ່ນ້ອງ. ກ່ອນຈະເຂົ້ານອນກະຄືມາຕິດຕາມຂ່າວໆຄວາມເຄື່ອນໄຫວຂອງຄອບຄົວສີວິໄລກັນຄືເກົ່າເນາະພີ່ນ້ອງເນາະ. ຄືມື້ຄືນນີ້ທາງຄອບຄົວສີວິໄລກະພາກັນໄລຟ໌ສົດຕາມປົກກະຕິເນາະພີ່ນ້ອງເນາະ. ຄືມື້ຄືນວັນທີ່ກັບມາຈາກການຮ້ອງເພງຢູ່ທີ່ວັດໂຄກອຸດົມເນາະພີ່ນ້ອງເນາະ ຄືທາງພໍ່ຄູ ແລະ ທາງຄອບຄົວສີວິໄລກະແບບວ່າດ້ວຍຄວາມຄິດຮອດຄິດເຖິງທາງ FC ແຟນຄລັບເນາະພີ່ນ້ອງ. ກັບມາຮອດບ້ານກະຍັງບໍ່ໄດ້ພັກຜ່ອນຊ້ຳພີ່ນ້ອງ ພາກັນຕັ້ງຕູ້ຕັ້ງອີ່ຫຍັງ ກຽມອຸປະກອນຂອງເພິ່ນຫັ້ນແຫຼະພີ່ນ້ອງ ເພື່ອຈະມາໄລຟ໌ສົດ ເພື່ອຈະມາທັກທາຍທາງ FC ແຟນຄລັບເນາະພີ່ນ້ອງ. ຍ້ອນຄວາມຄິດຮອດຄິດເຖິງ ບໍ່ຢາກຫ່າງທາງ FC ແຟນຄລັບດົນ ຢ້ານທາງ FC ແຟນຄລັບນະຄິດຮອດທາງຄອບຄົວສີວິໄລເນາະພີ່ນ້ອງ. ພາກັນຕັ້ງໂຕະຕັ້ງຮຽບຮ້ອຍ ແລ້ວກະພາກັນແຕ່ງຕົງແຕ່ງໂຕເນາະພີ່ນ້ອງ. ເຊິ່ງມື້ຄືນນີ້ທິດານ້ອຍຂອງເຮົາກະໃສ່ຊຸດສີແດງເນາະພີ່ນ້ອງເນາະ ໃສ່ກາງເກງ ແລ້ວກະໃສ່ແພບຽງສີແດງເນາະພີ່ນ້ອງເນາະ. ແຕ່ງໂຕກະຄ່ອນຂ້າງໜ້າຮັກໜ້າຮັກເນາະພີ່ນ້ອງ. ນ້ອງເອງກະທຳໜ້າທີ່ຂອງນ້ອງໂດຍການຮ້ອງເພງ ມອບຄວາມສຸກໃຫ້ທາງ FC ແຟນຄລັບຄືເກົ່ານັ້ນແຫຼະພີ່ນ້ອງ. ຕ່າງຄົນກະຕ່າງທຳໜ້າທີ່ຂອງຕົວເອງເນາະພີ່ນ້ອງເນາະ. ຮ້ອງເພງມອບຄວາມສຸກໃຫ້ທາງ FC ແຟນຄລັບ ແລ້ວທາງ FC ກະພາກັນຫຼັ່ງໄຫຼເຂົ້າມາໃຫ້ກຳລັງໃຈຄອບຄົວສີວິໄລເນາະພີ່ນ້ອງ. ເພາະວ່າທາງ FC ເພິ່ນກະຈະຄິດຮອດຄິດເຖິງຄອບຄົວສີວິໄລເນາະພີ່ນ້ອງ. ພໍຮູ້ວ່າທາງຄອບຄົວສີວິໄລກັບມາຮອດບ້ານ ຕັ້ງໂທລະສັບເພື່ອໄລຟ໌ສົດເທົ່ານັ້ນແຫຼະພີ່ນ້ອງ ທາງ FC ກະພາກັນຫຼັ່ງໄຫຼກັນເຂົ້າມາໃຫ້ກຳລັງໃຈເນາະພີ່ນ້ອງເນາະ. ຕ່າງຄົນກະເຂົ້າມາໃຫ້ກຳລັງໃຈ ສົ່ງມິນິຮາດ ສົ່ງຫົວໃຈເນາະພີ່ນ້ອງເນາະ. ຕ່າງຄົນແບບວ່າມີແຕ່ຄອມເມັນດີໆ ມີແຕ່ຄອມເມັນທີ່ໃຫ້ກຳລັງໃຈທາງຄອບຄົວສີວິໄລເນາະພີ່ນ້ອງເນາະ. ແລະມີເມັ້ນໜຶ່ງເນາະພີ່ນ້ອງເນາະ ທີ່ເມັ້ນມາຄ້າຍໆແບບວ່າຢາກກໍ່ກວນ ຢາກກໍ່ກວນ ຢາກຍຸແຍ່ງເນາະພີ່ນ້ອງເນາະ. ຄ່ອນຂ້າງມາຫຼາຍຄອມເມັນພີ່ນ້ອງ ແຕ່ວ່າທາງຄອບຄົວສີວິໄລນະພີ່ນ້ອງ ໂດຍການທີ່ວ່າມີ FC ແຟນຄລັບທີ່ຄຸນນະພາບພີ່ນ້ອງ ຄືທາງ FC ແຟນຄລັບນະ ຄືຈະບໍ່ໃຫ້ຄ່າກັບຄົນແບບນີ້ເນາະພີ່ນ້ອງເນາະ. ຈະບໍ່ໃຫ້ຄ່າກັບຄົນທີ່ພະຍາຍາມຈະມາເຂົ້າມາກໍ່ກວນເນາະພີ່ນ້ອງ. ຄືຄິດວ່າແບບວ່າຖ້າຫາກວ່າເຂົາຮັກຄອບຄົວສີວິໄລແທ້ນະ ເຂົາຈະບໍ່ມາກໍ່ກວນແບບນີ້ເນາະພີ່ນ້ອງ. ກະມີຊ່ວງໜຶ່ງເນາະພີ່ນ້ອງ ທີ່ທາງພໍ່ຄູເພິ່ນບອກວ່າ ເພິ່ນເຂົ້າໃຈທາງ FC ແຟນຄລັບເນາະພີ່ນ້ອງ ທີ່ແບບວ່າພໍເຫັນຄອມເມັນທີ່ບໍ່ດີແບບນີ້ນະ ທາງ FC ເພິ່ນກະຢາກຮ້າຍພີ່ນ້ອງ ຢາກຮ້າຍ ເພາະວ່າມາເມັ້ນແບບນີ້ໃຫ້ກັບນັກຮ້ອງຂອງເພິ່ນ ນັກຮ້ອງຄົນທີ່ເພິ່ນຮັກ ນັກຮ້ອງຄົນທີ່ເພິ່ນແພງນະພີ່ນ້ອງ ກະຈະມີຄວາມບໍ່ພໍໃຈແດ່ເນາະພີ່ນ້ອງເນາະ. ແຕ່ວ່າທາງພໍ່ຄູສີວິໄລເພິ່ນກະເຕືອນທາງ FC ແຟນຄລັບເນາະພີ່ນ້ອງ ວ່າປ່ອຍໃຫ້ເຂົາເວົ້າໄປ ເຂົາຢາກເວົ້າໃຫ້ເຂົາເວົ້າໄປ ເຂົາຂາດຄວາມອົບອຸ່ນໃຫ້ເຂົາເວົ້າໄປ ເພື່ອໃຫ້ເຂົາໄດ້ປ່ອຍ ໄດ້ປົດປ່ອຍຕົວເອງນະພີ່ນ້ອງ. ຄ້າຍໆແບບວ່າເກັບມາດົນແລ້ວນະ ບໍ່ຮູ້ວ່າຈະປ່ອຍໃສ່ໃຜ ກະເລີຍມາປ່ອຍໃສ່ທາງຄອບຄົວສີວິໄລເນາະພີ່ນ້ອງ. ທາງພໍ່ຄູເພິ່ນກະເລີຍບອກວ່າ ປ່ອຍໃຫ້ເຂົາເວົ້າໄປ ໃຫ້ເຂົາປ່ອຍໄປເນາະພີ່ນ້ອງເນາະ. ຄືຢ່າໄປໃຫ້ຄ່າກັບຄົນແບບນີ້ພີ່ນ້ອງ ກະຈະເປັນປະມານນີ້ເນາະພີ່ນ້ອງເນາະ. ທີ່ໃຊ້ຊື່ວ່າຊຳຊຸງ ເຂົາມາປ່ວນ ເຂົາຍາມມາປ່ວນເນາະ. ແຕ່ບ້ານສີວິໄລເຮົາ ໂອ້ໂຫ ສຸດຍອດມາກເລີຍນະ ສຸດຍອດມາກຄັບ. ເປັນອະໄລທີ່ ຄືທຸກຄົນພະຍາຍາມສະກົດກັ້ນອາລົມນະຄັບ ດ້ວຍຄວາມໂມໂຫ ແຕ່ວ່າສະຕິສຸດຍອດນະຄັບ ແຕ່ລະຄົນສະຕິສຸດຍອດ ກໍຄືໄມ່ໄປຕາມເກມເຂົາ. ຖືວ່າ ນີ້ແຫຼະ ຄຳວ່າຄຸນນະພາບຄັບ ເຂົາກໍພະຍາຍາມທຳກັບເຮົາທຸກຢ່າງນະ ຝ່າຍຕົງຂ້າມກໍໄມ່ຮູ້ວ່າເປັນໃຄຫຼອກ ໄມ່ຮູ້ວ່າຝ່າຍໄຫນ ຮູ້ແຕ່ວ່າ ຖ້າບ້ານເຮົາ ບ້ານສີວິໄລເຮົາຊິບໍ່ເຮັດກັນແບບນີ້ນະຄັບ ຈະໄມ່ທຳກັນແບບນີ້ ເພາະບ້ານສີວິໄລເຮົານີ້ຊິມີຕັ້ງແຕ່ຄົນທີ່ມີວຸດທິພາວະນະຄັບ ມີວຸດທິພາວະ ແລ້ວກໍເປັນບຸກຄົນທີ່ມີຄຸນນະພາບ ເປັນບຸກຄົນທີ່ມີສະຕິສຳປະຊັນຍະຄົບຄັນ ບໍ່ໄປຖືຄົນບ້າ ບໍ່ໄປຊາຄົນເມົາ ເວັ້ນແຕ່ວ່າເຫັນຕົວ ຖ້າເຫັນຕົວແລ້ວເດີນເຂົ້າມາຫາ ແບບເຫັນຕົວແລ້ວມາທຳໃຫ້ແບບເມື່ອຄືນ ກໍຈັ່ງຄ່ອຍວ່າກັນໄປອີກແບບໜຶ່ງເນາະ ນະຄັບ. ແຕ່ຖ້າມັນເກີດເຫດການແບບນີ້ນະຄັບ ເຮົາກໍບໍ່ຕ້ອງໄປໃສ່ໃຈນະຄັບ ເພາະວ່າບໍ່ແມ່ເພິ່ງກັບພໍ່ພູກໍເບິ່ງຢູ່ຄັບວ່າ ຖ້າມັນໄມ່ໂອເຄກໍແຄ່ບລັອກຖິ້ມແຄ່ນັ້ນເອງ ເພາະເຮົາຈະຄັດມາກຄັບ ເຮົາຈະໄມ່ເອົາບຸກຄົນເຫຼົ່ານີ້ມາເປັນສະເໜີຍຈັນໄລຢູ່ໃນບ້ານເຮົາເນາະ ນະຄັບ ບໍ່ໃຫ້ມັນເກີດຄວາມ ເວົ້າງ່າຍໆວ່າຄົນລັກສະນະນິໄສແບບນີ້ນີ້ ເຮົາໄມ່ເອົາມາຢູ່ໄວ້ໃນບ້ານ ກໍຄືກໍບລັອກຖິ້ມໄປ ກໍໃຫ້ເຂົາໄປຢູ່ກັບກຸ່ມຂອງເຂົາທີ່ມີນິໄສໃຈຄໍຄ້າຍກັນ. ສ່ວນບ້ານເຮົາກໍຈະມີແຕ່ຄຸນນະພາບ ສ້າງຄຸນນະພາບ ສ້າງງານ ສ້າງລອຍຍິ້ມ ສ້າງຄວາມສຸກ ສ້າງສຽງຫົວເລາະ ຢ່າງນີ້ຕະຫຼອດໄປ. ນີ້ຄືບ້ານສີວິໄລເຮົາ ເຮົາຈະໄມ່ຕາມເກມເຂົາອີກແລ້ວນະຮະ ໄມ່ຕາມເກມ ຄືບາງທີເຂົາເຫັນເຮົາຮັກກັນເດ້ຊັ້ນ ເຂົາເຫັນເຮົາຮັກກັນ ເຫັນເຮົາສາມັກຄີກັນ ເຮັດຫຍັງທຳຫຍັງກໍພ້ອມພຽງຮຽງໜ້າກັນ ພ້ອມພຽງຮຽງໃຈກັນ ເຂົາກໍເລີຍເກີດຄວາມຮູ້ສຶກວ່າ ໂອ້ຍ ຢາກຈະອິດສາແຫຼະ ເອົາງ່າຍຊະນະຄັບ ອິດສາ ເຂົາອິດສາເຮົາ. ນີ້ນັ້ນເນຍ ພີ່ນ້ອງເຮົາກໍບໍ່ຕ້ອງໄປອັນນີ້ມັນດອກນະຄັບ ບໍ່ຕ້ອງໄປສົນໃຈມັນ. ດ້ວຍຄວາມວ່າຄອບຄົວສີວິໄລ ແລະ FC ແຟນຄລັບເນາະພີ່ນ້ອງ, ດ້ວຍຄວາມວ່າເປັນຄອບຄົວທີ່ມີຄຸນນະພາບ ເປັນ FC ທີ່ມີຄຸນນະພາບເນາະພີ່ນ້ອງເນາະ, ແບບວ່າເຂົາເຈົ້າແບບວ່າເຊື່ອຟັງທາງພໍ່ຄູສີວິໄລທີ່ເພິ່ນໄດ້ບອກເນາະພີ່ນ້ອງເນາະ, ຄືບໍ່ໃຫ້ຂ້າກັບຄົນແບບນີ້ເນາະພີ່ນ້ອງເນາະ. ເຊິ່ງສາວຕຸກເຫັນແລ້ວກະແບບວ່າເປັນຄວາມຄິດທີ່ດີເນາະພີ່ນ້ອງ. ເຮົາຄວນແບບວ່າໃຫ້ຄ່າກັບຄົນທີ່ເຂົາຮັກເຮົາ, ຄວນໃຫ້ຄ່າກັບຄົນທີ່ເຂົາໃສ່ໃຈເຮົາ, ດູແລເຮົາດີກວ່າ. ຢ່າໄປໃຫ້ຄ່າແຄ່ກັບຄົນຄົນດຽວທີ່ເຂົາບໍ່ເຫັນຄ່າ, ເຂົາມາແຄ່ແປັບໆດຽວ ແຕ່ວ່າເຂົາມາຄອມເມັນແຕ່ໃນສິ່ງທີ່ບໍ່ດີ, ມາຄອມເມັນແຕ່ເພື່ອຈະພະຍາຍາມໃຫ້ຄອບຄົວສີວິໄລແຕກແຍກເນາະພີ່ນ້ອງ, ກໍຄືຈະເປັນປະມານນີ້ເນາະພີ່ນ້ອງເນາະ. ແລ້ວທາງພໍ່ຄູເພິ່ນກໍບອກມາ, ແຕ່ວ່າແລ້ວທາງ FC ແຟນຄລັບກໍດ້ວຍຄວາມວ່າຮັກ ແລະ ເຄົາລົບໃນພໍ່ຄູສີວິໄລເນາະພີ່ນ້ອງເນາະ, ເພິ່ນກໍເລີຍແບບວ່າບໍ່ສົນໃຈໃນຄອມເມັນນີ້. ອັນນີ້ກໍຄືຄວາມຄິດດີໆຂອງພໍ່ຄູສີວິໄລເນາະພີ່ນ້ອງ, ທີ່ເພິ່ນກະໄດ້ບອກທາງ FC ຂອງເພິ່ນວ່າຢ່າໄປໃຫ້ຄ່າກັບຄົນແບບນີ້ເນາະພີ່ນ້ອງເນາະ. ເຊິ່ງສາວຕຸກກະແບບວ່າເຫັນດ້ວຍເນາະພີ່ນ້ອງ, ເຫັນດ້ວຍ ເພາະວ່າເຮົາເປັນ FC ພີ່ນ້ອງ, ນັກຮ້ອງຄົນທີ່ເຮົາຮັກ, ນັກຮ້ອງຄົນທີ່ເຮົາຊື່ນຊົມ, ຄົນທີ່ເຮົານະເຂົ້າມາໃຫ້ກຳລັງໃຈຢູ່ຕະຫຼອດເວລາແບບນີ້, ເຮົາຮູ້ຢູ່ແລ້ວວ່ານັກຮ້ອງຂອງເຮົານະເປັນນັກຮ້ອງທີ່ມີຄຸນນະພາບຢູ່ແລ້ວ, ຄອບຄົວຂອງເຮົາເປັນຄອບຄົວທີ່ອົບອຸ່ນຢູ່ແລ້ວ. ເຮົາບໍ່ຈຳເປັນຕ້ອງມາຟັງແຄ່ຄົນໃດຄົນໜຶ່ງທີ່ເຂົາເຂົ້າມາແຄ່ແປັບດຽວເນາະພີ່ນ້ອງ. ເຮົາຮູ້ເຮົາເຫັນທຸກຢ່າງວ່າຄອບຄົວຂອງເຮົາອົບອຸ່ນພໍແລ້ວ, ຈະບໍ່ໃຫ້ຄ່າກັບຄອມເມັນທີ່ໄຮ້ຄ່ານີ້ເນາະພີ່ນ້ອງເນາະ. ແລະ ສາວຕຸກກະເວົ້າຄຳໃດກະ ເວົ້າຍາມໃດກະເວົ້າຄືເກົ່າເນາະພີ່ນ້ອງ, ວ່າຖ້າຫາກວ່າເຈົ້າບໍ່ຮັກໃນຄອບຄົວນີ້ ບໍ່ຮັກໃນນັກຮ້ອງຂອງຄອບຄົວນີ້ ເຈົ້າກໍແຄ່ອອກໄປ, ຢ່າມາພະຍາຍາມສ້າງຄວາມປັ່ນປ່ວນເນາະພີ່ນ້ອງເນາະ. ຄົນເຮົານະມັກບໍ່ຄືກັນ ຮັກບໍ່ຄືກັນເນາະພີ່ນ້ອງ. ຖ້າຫາກວ່າເຈົ້າບໍ່ຮັກ ບໍ່ຊື່ນຊອບໃນນັກຮ້ອງຄົນນີ້ ໃນຄອບຄົວນີ້ ເຈົ້າກໍແຄ່ອອກໄປ ໄປເບິ່ງໄປຊົມໃນສິ່ງທີ່ເຈົ້າຮັກ, ໄປເບິ່ງໄປຊົມໃນສິ່ງທີ່ເຈົ້າຊອບດີກວ່າຈະມາປັ່ນປ່ວນແບບນີ້ເນາະພີ່ນ້ອງເນາະ. ເພາະວ່າຄອບຄົວສີວິໄລເປັນຄອບຄົວທີ່ຄຸນນະພາບ, FC ແຟນຄລັບຂອງຄອບຄົວສີວິໄລເປັນ FC ທີ່ມີຄຸນນະພາບ, ຄືເພິ່ນຈະບໍ່ມີວັນແຕກແຍກຍ້ອນຄົນຄົນດຽວຢ່າງແນ່ນອນເນາະພີ່ນ້ອງ. ເພາະວ່າຄອບຄົວສີວິໄລເປັນຄອບຄົວນ້ອຍໆ ແຕ່ເປັນຄອບຄົວທີ່ອົບອຸ່ນ, ເປັນຄອບຄົວທີ່ຮັກກັນແພງກັນເນາະພີ່ນ້ອງ. ຄືຈັ່ງ FC ແຟນຄລັບ ກະຄືສ່ຳຄອບຄົວ ຄອບຄົວໜຶ່ງຂອງຄອບຄົວສີວິໄລແລ້ວເນາະພີ່ນ້ອງ. ເພິ່ນຮັກ ແລະ ເພິ່ນສາມັກຄີກັນເນາະພີ່ນ້ອງເນາະ. ເພິ່ນຮູ້ວ່າຄົນຄົນນີ້ອັນຕະລາຍ ຄົນຄົນນີ້ບໍ່ປອດໄພກັບຄອບຄົວເພິ່ນ ຄືເພິ່ນຈະບໍ່ໃຫ້ຄ່າ ແລ້ວຄົນຄົນນີ້ຈະຫາຍໄປເອງເນາະພີ່ນ້ອງ. ກະຈະເປັນປະມານນີ້ເນາະພີ່ນ້ອງເນາະ. ເຊິ່ງສາວຕຸກກະມາເຫັນຄວາມຄິດນີ້ ມາເຫັນຄວາມຄິດຂອງພໍ່ຄູສີວິໄລ ສາວຕຸກກະເຫັນດ້ວຍ ແລ້ວກະຂໍຊື່ນຊົມໃນຄວາມໃຈເຢັນ ແລະ ໃນຄວາມທີ່ແບບວ່າໃຫ້ອະໄພເນາະພີ່ນ້ອງ ແລະ ບໍ່ໃຫ້ຄ່າກັບຄົນທີ່ບໍ່ເຫັນຄ່າຂອງເຮົາເນາະພີ່ນ້ອງເນາະ. ກະຈະເປັນປະມານນີ້ເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ສາວຕຸກເອງກະຂໍເປັນກຳລັງໃຈໃຫ້ຄອບຄົວສີວິໄລຄືເກົ່າເນາະພີ່ນ້ອງ. ຂໍໃຫ້ພົ້ນຜ່ານໃນທຸກໆເລື່ອງທີ່ບໍ່ດີ ໃນທຸກໆຄົນທີ່ເຂົາບໍ່ຫວັງດີ ກະຢ່າໄປໃສ່ໃຈເນາະພີ່ນ້ອງ. ຫັນມາໃສ່ໃຈຄົນທີ່ເຂົາຮັກເຮົາ ຫັນມາໃສ່ໃຈ FC ແຟນຄລັບທີ່ເຂົາຮັກເຮົາທຸກໆມື້ ທຸກໆວັນດີກວ່າເນາະພີ່ນ້ອງ. ເພາະວ່າຄອບຄົວສີວິໄລຊຶມຊັບໄດ້ພີ່ນ້ອງວ່າ FC ແຟນຄລັບທຸກຄົນຮັກ ແລະ ຫວັງດີກັບຄອບຄົວສີວິໄລຢູ່ສະເໝີເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ສາວຕຸກເອງກະຂໍເປັນກຳລັງໃຈໃຫ້ຄອບຄົວສີວິໄລຄືເກົ່າເນາະພີ່ນ້ອງເນາະ. ຂໍໃຫ້ຄອບຄົວສີວິໄລສູ້ໆເນາະພີ່ນ້ອງເນາະ. ສາວຕຸກເຊື່ອໄດ້ເລີຍວ່າຄອບຄົວສີວິໄລເປັນຄອບຄົວທີ່ແຂງແກ່ງຢູ່ແລ້ວເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.